መጽሐፈ ሕጹጻን ካልእ ምዕራፍ 15። ወዓዛርያስ ወልደ አዳድ መልአ ላዕሌሁ መንፈሰ እግዚአብሔር ወወፅአ ለቀበላ አሳ ንጉሥ ወኵሉ ሕዝበ ይሁዳ ወብንያም ወይቤ፦ ስምዑኒ አሳ ወኵሉ ሕዝበ ይሁዳ ወብንያም፣ እግዚአብሔር ምስሌክሙ ሀሎ ሶበ አንትሙ ኮንክሙ ምስሌሁ። ወእመኒ ኀሠሥክምዎ ይትረከብ ለክሙ፣ ወእመኒ ረሳዕክምዎ ይገድፈክሙ። ወብዙኃት እማንቱ መዋዕሊሁ ለእግዚአብሔር ወእምአሜሃ ኢያምለክዎ ለአምላክ ዘበአማን ወአልቦ አምላክ ዘኀቤሆሙ ወአልቦ ካህን ዘይሬዕዮሙ ወአልቦ ሕግ። ወይትመየጥ ቦሙ እግዚአብሔር አምላከ እስራኤል ወይትራከቦሙ። ወበውእቱ መዋዕል አልቦ ሰላም ለዘይወፅእ ወለዘይበውእ እስመ መዓተ እግዚአብሔር ላዕለ ኵሎሙ እለ የኀድጉ ውስተ በሐውርት ወይትቃተሉ ሕዝብ ለሕዝብ ወሀገር ለሀገር እስመ አደንገጾሙ እግዚአብሔር በኵሉ ምንዳቤ። ወአንትሙሰ ጽንዑ ወኢይድክማ እደዊክሙ እስመ ብክሙ ዕሴተ ምግባሪክሙ። ወሶበ ሰምዐ አሳ እሎንተ ቃላተ ወዘንተ ትንቢተ ዓዛርያስ ነቢይ ወዘንተ ትንቢተ ዓዛርያስ ነቢይ ጸንዐ ወአውፅአ ኵሎ ርኵሰ እምኵሉ አህጉረ ይሁዳ ወብንያም ወእምኵሉ አህጉር ዘአኀዘ እምደብረ ኤፍሬም። ወሐደሰ ምሥዋዐ ቤተ እግዚአብሔር ዘሀሎ አንጻረ ቤተ እግዚአብሔር ወአስተጋብአ ሕዝበ ይሁዳ ወብንያም ወፈላስያነ እለ የኀድሩ ምስሌሁ እምሕዝበ ኤፍሬም ወምናሴ ወእምሕዝበ ስምዖን እስመ ገብኡ ወተጸፈቁ ኀቤሁ። ወተጸፈቁ ኀቤሁ ብዙኃን እምእስራኤል ሶበ ርእዩ ከመ እግዚአብሔር አምላኩ ምስሌሁ። ወተጋብኡ ውስተ ኢየሩሳሌም በሣልስ ወርኅ በ15 ዓመተ መንግሥቱ ለአሳ ንጉሠ ይሁዳ። ወሦዐ አሜሃ በይእቲ ዕለት ለእግዚአብሔር እምህርካ ዘአምጽአ 600 አልህምተ ወ700 አባግዐ ወ700 አጣሌ። ወሖረ በኪዳን ከመ ይኅሥሦ ለእግዚአብሔር አምላከ አበዊሁ እምኵሉ ልቡ ወእምኵሉ ሕሊናሁ። ወኵሉ ዘኢየኀሥሦ ለእግዚአብሔር አምላከ እስራኤል ለይሙት እምወሬዛ እስከ ልሂቅ ወእምብእሲ እስከ ብእሲት። ወመሐሉ በእግዚአብሔር በቃላቢይ ወበአቅርንት ወበብዕዛ። ወተፈሥሑ ኵሉ ይሁዳ በእንተ መሐላ እስመ እምኵሉ ልቦሙ ኀሠሥዎ። ወተራከቦሙ ወአዕረፎሙ እግዚአብሔር እምዐውዶሙ። ወለመዓካ እሙ አግኀሣ እምኵናና ከመ ኢትስግድ ለአስጣርጤስ ወቀጥቀጦ ለውእቱ ምስል ወአውዐዮ በውስተ ፈለገ ቄድሮስ። ወባሕቱ ኢሰሰሉ አውግር ዓዲሁ ሀለዉ ውስተ ይሁዳ ወውስተ እስራኤል ዘእንበለ ባሕቲቱ። ልቡ ለአሳ ኮነ ፍጹመ በኀበ እግዚአብሔር በኵሉ መዋዕሊሁ። ወአብአ ንዋየ ቅድሳት ዘዳዊት አቡሁ ወቅድሳተ ቤተ እግዚአብሔር አምላኩ ዘወርቅ ወዘብሩር። ወአልቦ ዘተቃተሎ ለንጉሥ አሳ እስከ 35 ዓመተ መንግሥቱ።